ܬܘܕܝ ܓܠܒܐ. كمان ܗܢܘ ܟ لازم ܫܓܠܬ، ܠܐ؟ ܗܘ ܕܘ ܙܡܪܐ، ܝܐ؟ ܐܝܢ ܗܢܘ ܙܡܪܐ. ܗܢܘ ܕܘ ܙܡܪܐ، ܗܢܘ ܕܝ ܫܓܠܝ. ܡܪܐ ܐܝܢܐ ܐܝܕܐ؟ ܕܝ ܟܦܐ. ܐܝܟܐ ܙܐ؟ ܗܠܒܬ ܚܒܪ̈ܢܐ ܕܐܝܐ ܙܡܪܬܐ ܝܗܘܐ ܕܙܡܪܐ ܐܘܦ ܗܘ ܡܢ ܣܘܪܝܐ، ܡܝܠܐܕ ܥܒܕܠ. ܚܒܪ̈ܢܐ. ܒܣ ܟ لازم ܕܗܘܐ ܠܝ ܐܘ ميكروفون، لأن ܐܢܐ ܟܬܠܝ. ܚܙܐ ܠܘܟ؟ ܟܡܐ ܕܐܢܐ ܟ ܥܒܕܢܐ. ܡܝܠܐܕ ܥܒܕܠ. ܐܗܐ ܚܒܪܐ ܕܡܝܠܐܕ ܥܒܕܠ، ܚܘܪܝ. ܐܠܚܢܐ ܥܒܪܝܢܐ. ܥܒܪܝܐ؟ ܥܒܪܝܢܐ. ܐܘܟܝ، ܐܘܟܝ، ܐܘܟܝ. يعني يهودي. ܝܐ. ܝܗܘܕܝܐ. ܐܝܟܘܢܐ ܘܪܩܢܝ، ܢܩܚܪܬ ܣܪܓܘܢ ܛܠܘܬ ܠܟ ܡܠܝ ܐܝܟܘܢܐ. ܐܝܟܘܢܐ ܗܕܐ؟ غير مسو. ܗܐ، ܐܫܡܘܟ ܪܡܝ ܐܕܡ ܝܫܪܪ، ܐܝܟܐ ܟܬܝܒܐ. ܙܝ، ܕܠܕܥܬ ܕܡܬ ܐܫܡܘܟ ܠܝܬ ܟܬܝܒܐ. ܐܝ ܙܡܪܬܬܐ ܡܠܘܟ ܕܡܝܩܪܐ ܡܝܠܐܕ ܥܒܕܠ. ܝܐ. ܘܐܝ ܩܝܡܬܬܐ ܡܢ، يعني، ܗܬ ܡܢܩܐ ܠܘܟ ܐܝ ܩܝܡܬܬܐ ܘܠܐ ܗܝ ܣܡܠܗ ܡܝܠܐ ܠܗ؟ ܐܫܪ ܗܘ ܐܝ فكرة ܕܝ ܙܡܪܬܐ ܕܝܕܗ ܝܐ. ܐܢܐ ܪܚܡ ܠܝ ܐܘ لحن ܓܠܒܐ. ܒܣ ܡܝܩܡ ܟܠ ܡܕ ܓܘܝܪܐ ܝܐ؟ ܡܢ ܝܐ؟ ܡܝܠܐܕ ܥܒܕܠ. ܠܐ. ܐܢܐ ܡܢܕܝ ܕܝ ܟܬܪܐ ܡܥܓܒܢܐ، ܟܙܡܪ، ܠܐ ܓܘܪܝܬܘ، ܠܐ ܓܘܪܝܬܘ، ܟܠܐ ܡܩܒܠ ܕܝܕܐ ܐܒܘܢܐ ܐܘ ܩܫܐ ܝܬܝܒܐ، ܟܢܦܚ ܡܩܒܠ ܕܘ ܐܡܪܐ. ܟܠܟ ܡܚܝܐ ܕܫܡܘܟ ܐܒܘܢܐ. ܠܐ، ܗܝ ܚܢܟܐ ܟܣܘܝ ܡܦܪܓܢܐ ܪܚܝܡܐ، يعني ܗܝ ܣܬܝܪܝܐ، يعني إنه ܟܝܟܐ على المقلب ܟܐܡܪ ܓܘܪܘ، ܘܡܛܝܘ ܢܥܝܡܐ ܓܠܒܐ، ܕܡܙܕܝܢܐ ܐܝ ܣܘܪܝܝܘܬܐ. يعني ܗܠܒܬ، ܗܠܒܬ. ܡܚܪܩܝ ܠܗ، يعني ܠܐ ܥܒܕܘܬܘܢ ܩܕ ܥܒܕܝ ܐܢܫ̈ܐ. ܠܐ ܫܢ ܣܡܝ ܘܚܠܨ. ܐܘܟܝ. ܠܐ، يعني ܚܠܟܘ ܓܘܝܪܐ ܣܟ ܡܪܦܢ ܘܥܕܘ، ܥܠ ܬܡܕܐ. ܐܝܫ ܒܘܝ ܙܡܪܬܘ. ܕܝܘܢܐ، ܡܟܡܝܬܘ، ܕܒܝܢܐ ܠܗ ܦܘܚܘܡܐ. أكيد. ܡܚܕܪܘܟ ܦܘܚܘܡܬܟܘ؟ ܚܕܝܪܐ. ܚܕܝܪܐ ܚܙܝܢܐ ܡܩܐ ܟܕܘܝܬ ܠܗ. 10 ܡܢ 10 ܡܘܕܘ، وطبعا ܡܠܦܢܐ ܣܬܐ 10. ܒܠܟܝ ܠܐ 10. ܒܠܟܝ 9 ܘܦܠܓܐ. ܒܠܟܝ ܠܐ 10. 9 ܘܦܠܓܐ ܠܝܬܠܢ. ܒܠܟܝ ܠܐ 10. 9. 9؟ ܐܘ ܦܘܕܘ ܡܢ ܡܠܦܢܐ؟ ܥܕܘ ܟܝܒܝ ܓܕܡܪܢ ܡܢ ܝܘ ܦܘܕܘ. ܗܘ 6 ܝܘ. ܐܝ. ܠܐ، 9. ܠܐ، 9 ܝܘ. ܟܕ ܟܐܡܪ ܓܘܙܦ، ܐܘ ܟܕ ܟܡܬ ܗܬ، إنه ܗܬ ܙܡܪܬܘ ܠܟ ܡܫܓܥ ܠܗ ܓܘܪܐ. ܗܢܘ ܩܛܪܐ ܪܒܐ ܝܘ. ܡܠܦܢܐ ܐܠܝܣ ܫܬܝܘ ܓܘܝܪܐ، ܗܐ، ܕܘܕ. ܩܛܪܐ ܪܒܐ ܝܘ، يعني. ܩܛܪܐ ܪܒܐ، يعني. يعني اليوم، ܐܕܝܘܡ ܐܘ ܙܡܪܐ ܟܬܠܗ ܢܝܫܘ. ܠܐ ܗܘܚܐ. ܠܐ ܗܘܚܐ، ܒܠܐ. ܢܝܫܘ ܝܘ. ܐܘ مقطع ܕܬܠܬ، ܟܐܡܪܢܘ ܠܗ، ܠܐ ܫܡܥܬ ܠܝ ܩܘܠܝܢܐ. تمام. ܒܠܟܝ ܫܡܥܝܢܐ. ܩܘܠܝܢܐ ܓܘܪܝܢܐ. ܒܠܟܝ ܐܢܐ ܟܘܒܢܐ ܫܘܡܥܢܐ. ܚܒܪܘܟ، ܚܕ ܟܒܥ. ܐܢܐ ܐܝܢܐ ܓܡ ܓܘܝܪܐ ܐܢܐ ܠܐ ܚܪܘܠܢ ܡܘ مقطع ܚܪܘܝܘ. ܬܘܕܝ ܣܓܝ، ܬܘܕܝ ܠܡܫܬܬܦܢܘܬܕܘܟ. ܟܬܠܘܟ ܥܡܠܐ ܚܕܬܐ ܩܡܘܬܘܟ ܟܘܕܥܢܘ ܟܬܠܘܟ ܕܘܩܘ ܒܘ ܠܫܢܐ ܣܘܪܝܝܐ. طبعا ܟܙܡܪ ܒܘ ܥܪܒܝ ܣܬܐ ܪܡܝ، وعلى فكرة ܠܐ ܕܥܘܐ ܣܬܐ ܣܘܪܝܝܐ ܡܝܩܡ ܕܘ ܬܠܣܘܬ ܡܬܝܩܢܘ ܗܪ ܟܝ. ܙܡܪܐ ܒܩܡ ܫܠܟ ܙܡܪܢܘ ܓܠܒܐ ܣܘܪܝܝܐ. ܒܣ ܗܪܟܐ ܐܘ ܙܡܪܐ ܕܘ ܬܠܣܘܬ ܟ لازم ܕܗܘܐ ܠܗ ܚܡܫܐ ܠܫܢ̈ܐ. ܙܝ؟ ܚܡܫܐ. ܐܠܗ ܡܒܪܟ ܒܕܘܠܬܐ ܬܪܙܝ ܕܝܫ ܠܫܢ̈ܐ، ܡܐ ܓܡܘ. ܪܡܝ ܡܪܠܝ، ܡܦܪܓ ܠܘܟ ܐܝ ܬܚܪܙܬܐ ܕܟܟܘ ܣܘܪܝܐ ܡܢܝܘ ܐܘܪܢܝܐ ܝܕܘܟ ܐܝ ܬܚܪܙܬܐ. ܘܠܥܠ ܡܢܝ، طبعا. ܓܠܒܐ ܬܚܪܙܬܘ ܫܦܝܪܬܘ ܘܡܗܡܬܘ، يعني ܠܟܘܕܥܢܘ ܕܘ، ܟܘܒܢܘ ܕܘܡܪܢܘ، ܟܘܒܢܘ ܚܙܝܢܘ ܓܠܒܐ ܟܟܘܐ ܣܘܪܝܝܐ ܒܫܡܥܝܘ ܕܝ ܙܡܪܬܘ ܣܘܪܝܝܬܘ ܒܫܪܘܠܘ. ܘܐܠܗ ܡܩܒܠܟܘ ܟܠܝܟܘ. ܬܘܕܝ ܐܠܘܟ. ܬܘܕܝ ܐܠܘܟ ܣܬܐ، ܬܘܕܝ ܐܠܘܟ. ܬܘܕܝ ܠܓܘܕܘ ܘܠܕܝܘܢܐ، ܠܡܦܪܓܘܢܐ ܟܠܝܢ. وإن شاء الله لقدام ولقدام. ܬܘܕܝ ܐܠܘܟ، ܬܘܕܝ ܠܡܫܬܬܦܢܘܬܕܘܟ. ܚܘܫ ܟܦܘ ܪܡܝ ܐܕܡ. ܬܘܕܝ ܣܓܝ. ܘܐܡ ܕܐܝܐ ܦܪܫܬܐ ܕܝܘ ܒܦܪܫܐ ܡܢ ܪܡܝ ܐܕܡ ܫܒܩܘܟ ܠܘܟܘܢ ܡܢ ܕܐܡܐ ܢܝܚܬܐ ܟܪܝܬܐ، ܒܬܪ ܟܡܐ دقيقة ܡܢܕܪܫ ܥܡܘܟܘܢ ܒܗܘܘ. ܒܫܝܢܐ ܘܒܫܠܡܐ ܢܐ ܩܚܬܘ ܕܥܝܪܝܬܘ، ولو ܒܠܟܐ ܐܘ ܙܒܢܐ ܐܫܡܐ ܝܪܝܟܐ ܗܘܐ، ܐܠܐ ܟ لازم ܢܩܘܐ ܕܐܚܢܢ ܣܬܕ ܡܬܢܐ ܚܝܢܐ ܠܐ ܬܝܘܟܐ. ܒܛܝܢܐ ܟܘܬ ܐܢܐ ܡܣܘܠܝ، ܐܢܐ ܢܥܝܡܐ ܕܝ ܟܢܐ ܩܐ ܟܡܝ ܣܥܪܘܟ ܚܘܪ. ܗܕܟ ܝܠܗ ܕܘܙ. ܣܘܠܘܟ. ܐܢܐ ܡܢܘܟ ܕܘ ܬܬܥܡܝ ܝܥܢܝ. ܠܐ، ܩܡ ܡܢܘܟ ܫܪܪܐ، ܫܪܪܐ ܝܠܗ. ܪܡܚ ܠܡܒܘܝܬ ܠܝܬ. ܐܥܕܘ ܐܬܝ ܐܘ ܙܒܢܐ ܕܡܕܘܡܝܢܐ ܒܬܚܪܙܬܝܕܢ، ܦܐܫ ܩܐ؟ ܐܝܬܠܢ ܬܪܝ ܡܫܘܬܦ̈ܐ ܐܢܐ ܦܝܫ. ܛܥܝܢܐ ܐܢܐ ܒܥܝܢܐ ܙܝܠ ܒܝܬܐ. ܟܝܬܘ ܬܪܝ. ܦܐܫ ܬܪܝ ܠܐ؟ ܐܘܟܝ. ܗܐ، ܐܝܗ. ܐܝ ܙܡܪܬܬܐ أكيد ܕܝ ܩܠܝ ܟܡܢܐ ܩܬ ܠܐ ܬܝܘܟܐ. ܐܝܐ ܙܡܪܬܐ ܐܚܪܬܐ ܒܕܝܩܬ ܠܗ ܩܡܝܐ ܚܙܘܟ ܡܢܝ ܝܠܗ ܐܘ ܡܫܘܬܦܢܐ ܕܗܝܕܐ ܒܫܡܘܬܐ. ܟܙܝ ܡܚܕܪܢ ܪܘܚܝ ܐܢܐ. ܡܬܘܟ ܠܗ ܡܣܕܪܐ، ܩܬ ܚܙܘܟ ܡܢܝ ܝܠܗ ܡܫܘܬܦܢܐ. ܝܠܐ. ܐܫܪܪܐ، ܐܘ ܡܕܐ ܕܡܚܘܐ ܠܝ ܐܘܪܫܝܢܐ، ܝܥܢܝ ܡܕܐ ܓܠܒܐ ܓܠܒܐ ܫܦܝܪܐ ܒܐ، ܒܒܘܬܐ ܟܠܗ ܕܒܝܢܐ، ܐܠܘܬܘܢ ܓܠܒܐ ܗܘܝܐ ܘܠܐ ܡܪܐ، ܝܥܢܝ ܬܘܢ ܓܠܒܐ ܢܕܝܦܐ. ܐܘ rythme ܓܠܒܐ ܓܠܒܐ ܐܚܒܪܐ، ܝܥܢܝ ܐܡܐ ܝܠܗ ܥܠ ܐܘ rythme ܓܠܒܐ ܫܦܝܪܐ. ܐܥܘܓܬܘ ܒܪ ܡܬܦܬܠܐ ܕܟܬܘ ܒܙܡܪܬܘ، ܗܢ ܟܠܗ ܫܦܝܪܐ ܡܢܬܠܟ. ܐܘ ܡܕܐ ܕܟܬܘ ܙܬܪ ܒܣܝܡܐ، ܕܣܡܠܟ ܐܝ ܙܡܪܬܐ ܒشكل ܕܗܬ ܟܒܥܬ ܙܡܪܬ ܠܗ. ܝܥܢܝ ܠܐ ܐܟ ܕܘ original. ܟܬܘ ܐܫܚܠܦ، ܐܫܚܠܦ ܕܗܘܢ، ܗܘܢ ܡܕܐ ܫܦܝܪܐ، ܠܓܘܪܢ ܕܩܠܟ ܓܠܒܐ ܫܦܝܪܐ. ܐܠܗܐ ܕܘܠܗ ܝܗܒܟ ܐܝܟ ܕܝܡܝ ܚܕ ܩܠܐ ܪܒܐ ܫܦܝܪܐ، ܘܬܘܐ ܠܟ إحساس ܪܒܐ ܫܦܝܪܐ، ܒܥܝܚ ܠܐ ܒܥܝܚ ܐܚܢܢ ܩܕ ܩܡ ܓܪܫܬ ܠܢ، ܩܕ ܡܫܡܥܚ ܐܠܟ. ܘܙܡܪܚ ܝܗܘܐ ܡܢ ܠܒܟ ܘܬܘܠܗ ܓܘ ܠܒܢ ܕܘܙܘܬܐ. ܡܘܚܙܐ ܠܗ ܩܕ ܟܡܐ ܐܝܬܠܟ ܡܨܝܬܐ ܓܘ ܩܠܟ، ܩܕ ܡܨܬ ܝܗܒܬ ܠܢ ܙܘܕܐ ܘܒܘܫ ܙܘܕܐ. ܐܘܪܫܝܢܐ ܗܬ ܡܕܠܟ ܙܡܪܬܘ ܓܠܒܐ ܥܣܩܘ. ܘܥܕܘܟܐ ܦܘܬܝ ܗܘܟܐ ܗܬ ܕܝܡܬ ܐܘܫ ܡܢ ܣܡܠܝ. ܡܕܠܟ ܙܡܪܬܘ ܓܠܒܐ ܥܣܩܘ، ܓܠܒܐ ܟܬܒܐ ܫܘܚܠܘܦ̈ܐ، ܕܘ إيقاع، ܕܘ rythme ܘܕܐ ܡܩܡܬ. ܗܬ ܙܡܝܪܘ ܠܟ top، perfect، ܝܥܢܝ ܓܠܒܐ ܓܠܒܐ ܛܘܒܐ. ܙܬܪ ܡܘܚܣܬܝ ܓܠܒܐ ܦܨܘܚܝܢܐ، ܕܟܬܝܘ ܒܪܬܘ ܡܪܫܚ ܠܗ ܪܘܚܐ ܘܙܡܪ ܠܗ ܘܗܠܐ ܕܘ ܫܡܥܢܐ ܐܝ ܒܣܡܬܐ ܕܟܠܗ. ܙܡܪ ܠܟ top، perfect، ܝܥܢܝ ܓܠܒܐ ܛܘܒܐ ܚܒܪ̈ܢܝ ܡܟܡܐ ܠܗ، ܐܘ ܢܘܚܘܠܝܕܐ ܡܟܡܐ ܗܘܐ ܠܗ ܡܠܦܢܐ ܐܠܝܣ ܙܙܝ، ܠܐ ܡܘܣܟܐ ܝܢܐ ܩܠܝܐ، ܡܠܦܢܐ ܐܠܝܣ ܘܪܟܐ. ܚܙܝܢܐ ܐܝܕܐ ܐܬ ܕܘܪܣܬܐ ܐܝ ܐܘܪܫܝܢܐ ܫܡܣ ܓܘ ܩܘܕܪܐ، ܡܣܬܪܐ، ܡܣܬܪܐ ܠܐ ܟܕܢܐ ܒܘ ܡܥܪܒܝܐ، ܡܚܡܝܐ ܠܗ ܐܘܐ ܕܪܓܐ ܕܩܪܡ ܗܘܐ ܠܗ ܒܡܫܘܬܦܬܐ ܓܘ ܕܪܓܐ ܩܕܡܝܐ، ܗܕܐ ܫܡܘܚ ܠܗ ܙܡܪܬܐ ܡܠܦܢܐ ܚܒܝܒ ܡܘܣܐ. ܒܚܫܒܢ ܒܠܟܐ ܐܝ ܙܡܪܬܐ ܒܘܫ ܡܫܡܗܬܐ ܟܠܗ ܟܟܘܐ ܕܨܦܪܐ ܚܒܝܒܬܐ ܡܢ ܐܘܪܫܝܢܐ ܠܫܡܣ.